ମାଇ ଘରକେ ଆସିଛୁ ନା ଅଲଗା କାହାର ଘରକେ ଆସିଛୁ? ଏଟା ବି ତ ଆମେ ମାଇକର ପରିଚୟ ଜାନବାକେ ପଡବା ବାବୁ। ହେଁ? ବାବୁରେ। ମତେ ଯେନ୍ ହେଲା ନବ ଜରା ଗୋ ଗଲା ରୋହାରୁ। ଛାଡ଼ମା ମାଇ ଘରକେ। ମତେ ଯେନ୍ ହେଲା ନବ ଜରା। କାନ୍ଦନ୍ତି ସର୍ବ ନାରୀ ନର ଗୋ ଗଲା ରୋହାରୁ। କାନ୍ଦନ୍ତି ସର୍ବ ନାରୀ ନର ଗୋ ଗଲା ରୋହାରୁ। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲା ନବ ଜର। ମାଇ ଗୋ ମାଇ, ହୟ ଗୋ ମାଇ, ମତେ ଯେନ୍ ହେଲା ନବ ଜର। ବାବୁରେ ଚରଣ, ହେଲେ କାଏ ମାସେ ନବ ଜର ହେଇଥିଲା? ଆଗୋ କେନ୍ ମାସେ ନବ ଜର ହେଇଥିଲା ମତେ? ଆରେ କେନ୍ ମାସେ ନବ ଜର ହେଇଥିଲା ମତେ? ଆରେ ଗୁଟେ ଗୁଟେ କରି ମାଇ, ମାଇ କହିଦେବ ନ ସତେ। ମତେ କେନ୍ ମାସେ ନବ ଜର ହେଇଥିଲା ଯେ, ଇ କଥା ଯେନ୍ କହେବେ, ହେଲେ ଇଟା କିଏ ଶୁନବା? ଶୁଣବେ ସଭା ନାରୀ ନର ଗୋ ଗଲା ରୋହାର। ଶୁଣିବେ ସଭାର ମଧ୍ୟର ଗୋ ଗଲା ରୋହାର। ନା ଗୋ ମାଇ, ହଏ ଗୋ ମାଇ, ମତେ ଯେନ୍ ହେଇଛେ ନବ ଜର। ମତେ ଯେନ୍ ହେଲା ନବ ଜର ରେ ଗଲା ରୋହାର। ମତେ ଯେନ୍ ହେଲା ନବ ଜର। ନା ଗୋ ମାଇ, ମତେ ଯେନ୍ ହେଇଛେ ନବ ଜର। ଏ ପିଲାଚର, ମୋର ମାଉସୀକେ ନେଇ ବିରଝା, ମୋର ଗୁଟେ ବୋଲି ମାଉସୀ। ହେ କଥା ନାଇଁ କହେବୁ ଦେ। ହଁ, ସବୁ କଥା ପଛେ କହେବୁ। ଏ ବାବୁ, ଆଗୋ ବଇଦ ହୋଇନ କିଏ ଆସିଥିଲା ମାଇ? ସେତ୍କି ବେଲେ କାହାର କୁଲେ ମୁଇଁ ଥିଲି ଶୋଇ। ଇଟା ବି କହେବେ। ଛାଡ଼ୁ ନାଇଁ। ହଁ, ଆଗୋ ବଇଦ ହୋଇନ କିଏ ଆସିଥିଲା ମାଇ? ଆଗୋ ସେତ୍କି ବେଲେ କାହାର କୁଲରେ ମୁଇଁ ଥିଲି ଶୋଇ। ବଇଦ ଦେଖେ ନାଡ଼ି ମୋର ଗୋ ଗଲା ରୋହାର। ବଇଦ ଦେଖେ ନାଡ଼ି ମୋର ରେ ଗଲା ରୋହାର। ବଇଦ ଦେଖେ ନାଡ଼ି ମୋର, ନା ଗୋ ମାଇ, ହଏ ଗୋ ମାଇ, ବଇଦ ଦେଖେ ନାଡ଼ି ମୋର। ବାବୁରେ, ଏ ସଖା, ହେ ଆଡ଼କେ ଯିବୁ ଆର୍ ମୋର୍ ପାଖ୍କେ ଚାଲି ଆସିବୁ। ହଁ, ହଁ। ବାବୁରେ, ଆହା, ବଇଦ ବୋଇଲା ନୂଆ କୁମ୍ଭ ଗୁଟେ ଆନୋ। ଆରେ କିଏ କୁମ୍ଭ ଆଣିଥିଲା ମୋ ନାରୀ ରତନ? ବାବୁରେ, ଯେତେବେଲେ ବୈଦ ବୁଢ଼ା ଆସଲା, ଆରେ କହିଥିଲା ଗୋପପୁରରେ ଯଦି କୃଷ୍ଣଙ୍କର ଜର ଛାଡ଼ବା ବୋଲେ ନୂଆ କୁମ୍ଭ ଗୁଟେ ଆଣ। ହେଲେ ଏ କୁମ୍ଭଟା କେ କଲା ତିଆର ଗୋ ନାରୀବର? କୁମ୍ଭଟା କେ କଲା ତିଆର ଗୋ ନାଗରିବର? ଗୋପ କରଇ ହାହାକାର ନା ଗୋ ମାଇ, ହୟ ଗୋ ମାଇ, ଗୋପେ କରଇ ହାହାକାର। ବାବୁରେ, ଯେତେବେଲେ ସେ କୁମ୍ଭରେ କଣା କରିଥିଲେ, କେତେଟା କଣା ବି ହେଇଥିଲା ଯେ କହେବେ? ହେଁ? ଆଗୋ ଯେତେବେଲେ ଫୁଡ଼ ଗୁଟେ ରେଡି ହେଲା ମାଇ, ପହିଲା କରି କେନ୍ ଗୋପୀ ଗୋ ଗଲେ ନୀର ନାଇ। କେନ୍ତା କଥାଟା? ବଢ଼ିଆ ମଜା ଲାଗବା ଇଟା। ଆଗୋ ଯେତେବେଲେ ଫୁଡ଼ ଗୁଟେ ରେଡି ହେଲା ମାଇ, ପହିଲା କରି କେନ୍ ଗୋପୀ ଗୋ ଗଲା ନୀର ନାଇ। ଦ୍ୱିତୀୟ ପଡ଼ଲା କାହାର ପାଲିରେ ଗଲା ରମାଲି? ଦ୍ୱିତୀୟ ପଡ଼ଲା କାହାର ପାଲିରେ ଗଲା ରମାଲି? କହିବ ଏଟା ଖୋଲା ଖୋଲି ନା ଗୋ ମାଇ, ହୟ ଗୋ ମାଇ, କହିବ ଇଟା ଖୋଲା ଖୋଲି। ଏ ବାବୁ ଚରଣ, ହେଲେ ବାବୁରେ, ପ୍ରଥମ ଗୋପୀ ଯାଇଥିଲେ, ଦ୍ୱିତୀୟ ଗୋପୀ ଯାଇଥିଲେ, ସର୍ବଶେଷରେ ଗୋପପୁରର ସବୁ ଗୋପୀ ହେରି ଯାଇଥିଲେ। ସବେ ହାରିଗଲେ। ହେଲେ କିଏ ପାଏନ୍ ଆନି ନି ପାରଲେ। ବାବୁରେ, ଆହା, ଯେତେବେଲେ ସର୍ବ ଗୋପୀ ଯାଇଥିଲେ ହାରି, ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୋରେ। ଯେତେବେଲେ ସର୍ବ ଗୋପୀ ଯାଇଥିଲେ ହାରି, ଆରେ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୋରେ। କେଉଁ ନାମ ଧରି ତୁମେ ନୀର ବୁଡ଼ାଇଲ? ସଭାର ମଧ୍ୟରେ ତୁମେ କହିବ ସତ୍ୱର। ଜଡ଼ୁଅଛେ କରରେ ଗଲାର ହାର। ଏଠୁ ଜଡ଼ୁଅଛେ କରରେ ଗଲାର ହାର। ମତେ ଜରେ, ମତେ ଜରେ, ମତେ ଜରେ ହେଇଛେ ନବ ଜର। ନା ଗୋ ମାଇ, ହୟ ଗୋ ମାଇ, ମୋର ଗେଲେଇ ମାଇ, ମୋର ରାଧା ମାଇ, ମତେ ଜରେ ହେଇଛେ ନବ ଜରା। ବାବୁରେ, ଇ କଥା ଯଦି ମୋର ମାଇ ବୁଝେଇ କରି କହେବେ, ପ୍ରକୃତରେ ଆମେ ବି ବିଶ୍ୱାସ କର୍ମା ଯେ ଆମର ମାଇ ଘରକେ ଆସିଛୁଁ ବୋଲି କରି। କହ। ଯାଇକରି କହ। ତମର ଖାତା ଖୁଲ। ଆସବା। ମା ବଏଲେ ବାବୁ 9 ବଜେର କଥା ପଚରେଇଛନ୍। କାଏଁ ମାସେ 9 ବଜେର ହେଲା? କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା ମତେ 9 ବଜେର ହେଇଥିଲା ବୋଲିଛନ୍। ମା ବଏଲେ ଇଟା କହିଦେବାର୍କେ ପଡ଼ବା। ସତ୍ କଥା ଶୁଣୁଥ ବଲ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜମୋହନ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜମୋହନ। ଯେତେବେଲେ ତମକୁ 9 ବଜର ହେଲା ପୁଣ। କେନ୍ ମାସ୍ ଲାଗିଥିଲା, କେନ୍ ପକ୍ଷ ଲାଗିଥିଲା, କାଏଁ ଦିନେ ମତେ 9 ବଜର ହେଇଥିଲା ବୋଲି। ମା ବଏଲେ ଶୁଣୁଥ ବଲ। ଶୁଣୁଛେଁ ଗୋ ମାଇ, ଶୁଣୁଛେଁ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ଆରେ ସେତେବେଲେ ତମକୁ 9 ବଜର ହେଲା ପୁଣ। ନା ଗୋ ମାମୁଁ, ମାଘ ମାସ ଥିଲା, ଶୁକ୍ଳ ପକ୍ଷ ଲାଗିଥିଲା। ଓହୋ। ସେ ଦିନଟା ପଞ୍ଚମୀ ଦିନ ଥିଲା। ଆଚ୍ଛା, ଆଚ୍ଛା। ସେଇ ଦିନ ବାବୁକେ 9 ବଜର ଆରମ୍ଭ ହେଇଥିଲା। ବାବୁ ବୋଲିଥିଲେ ବୈଠକରି କେ ଆସିଥିଲା ବୋଲିଛନ୍। ମାମୁଁ, ତୁମେ ମାୟା ଧର ପ୍ରଭୁ, ମାୟାଧୀ ଆଇଲ। ତୁମେ ମାୟା ଧର ପ୍ରଭୁ, ମାୟାଧୀ ଆଇଲ। ବଇଦ ହୋଇଣ ତୁମେ ଗୋ ନିଜେ ଆସିଥିଲ। ନା ଗୋ ମାମୁଁ, ନିଜେ ବାବୁ ମାୟା ରୂପ କଲେ, ନିଜେ ମାୟା ଧଇଲେ। ଗୁଟେ କୃଷ୍ଣକେ ଜର ହଉଛେ, ଗାଁ ଖୁଲି କିନ୍ଦରୁଛନ୍। ଆର୍ ଗୁଟେ କୃଷ୍ଣକେ ଜର ଆନଛେ ଯେ ଯଶୋଦାର କୁଲେ ଶୁଇଛନ୍। ମାମୁଁ, ଯେତେବେଲେ ମାୟା ରୂପ ଧରିକରି ଆସଲେ, ଆଇଲେ ଆର୍ ଯଶୋଦାକେ କାଣା ବୋଇଲେ ଜାନିଛ? କାଣା ବୋଇଲେ? ହାତ ଦେଖଲେ ଆର୍ ଯଶୋଦାକେ ବୋଇଲେ, ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ ଆଣ। ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ ଆଣ। ସହସ୍ରେ କ୍ଷୁଦ୍ର ତହିଁ ଗୋ କଲ ନାରାୟଣ। ନା ଗୋ ମାମୁଁ, ମା ଯଶୋଦାକେ ବୋଇଲେ ଗୁଟେ ନୂଆ କୁମ୍ଭଟେ ଆଣ ବୋଇଲେ। ଯେତେବେଲେ ଯଶୋଦା ମାତା ଗୁଟେ ନୂଆ କୁମ୍ଭଟେ ଆଣିଦେସନ୍, ସେ କୁମ୍ଭରେ କିଏ କଣା କରିଥିଲା ଆର୍ କେତେଟା କଣା କରା ହେଇଥିଲା ବୋଲିଥିଲେ ବାବୁ। ନିଜେ ସେତି ବାବୁ 100ଟା କଣା କରିଥିଲେ। ଆର୍ ଯଶୋଦାକେ କାଣା ବୋଇଲେ ଜାନିଛ? ମାମୁଁ, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇଯାଇଥିଲା ବୋଲିଛନ୍? ପହେଲା ହେଇକରି କେନ୍ ସଖୀ ପାଏନ୍ ନେଇଯାଇଥିଲା ଜାନିଛ? ମାମୁଁ, ଆର୍ ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧଇ। ଆର୍ ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧଇ। ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧଇ। ପଠା କାମ ନନି ଟପ କରି ବେଟସନ୍। ଆର୍ ମୋର୍ ମାଉସୀ ପୁଅକେ ମୁଇଁ ଆଘକୁ ଧାମି ବଲସନ୍। ଆର୍ ସେ ମଠିଆକେ ଧରିକରି ଯମୁନା ଘାଟକେ ପାଏନ୍ ନେଇ ଯାଏସନ୍। ନାଇଁ ଆନି ପାରନ୍। ମନକେ ଦୁଃଖ କରି କରି ଫିରି ଆଏସନ୍। ଯେ ଇ ଅପମାନକେ ସହି ନାଇଁ ପାରସନ୍, କିଏ ଜାନିଛ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ମା ସେ ମଠିଆକେ ତାକର ମାତା ଧରସନ୍ ଟପ କରି। ତାକର ଝିର ଅପମାନକେ ସହି ନାଇଁ ପାରସନ୍, ଯେନ୍ଟା କି ଆମର ଶାଶୁ ବୁଢ଼ୀ। ସେ ମଠିଆକେ ଧରସନ୍ ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଏସନ୍। ନାଇଁ ଆନି ପାରନ୍। ମନକେ ଦୁଃଖ କରି କରି ଫିରି ଆସୁଥିସନ୍। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ନାଲୋ ନନି, ଯାହାଥିସନ୍ ଗୋପପୁରେ 16 ସହସ୍ର ଗୋପୀମାନେ ସେ ମଠିଆକେ ଧରସନ୍ ଆର୍ ଯାଏସନ୍ ଯମୁନା ଘାଟକେ ପାଏନ୍ ନେଇ। ହଁ, ହଁ। କିହେ ନାଇଁ ଆନି ପାରନ୍। ହଁ। ନନି, ହଁ। ଲାଷ୍ଟକେ ସମସ୍ତଙ୍କୁ ଦେଖୁଥିସନ୍ ଯଶୋଦା ମାତା। ହଁ। ସେନୁ ମତେ ଆଜ୍ଞା ଦେଇଛନ୍। କାଣା ବୋଲିଛନ୍ ଜାନିଛ? କାଣା ବୋଲିଛନ୍? ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ନାଲୋ ନନି, ଯେତେବେଲେ 16 ସହସ୍ର ଗୋପୀମାନେ ସେ ମଠିଆକେ ଧରିକିରି ପାଏନ୍ ନେଇ ଯାଏସନ୍, କାହାରଟା ବୁଡ଼ିଲା ସରେ ଗଲି ଯାଉଛେ, କାହାରଟା ଖଡ଼କେ ନେଇ ଆସୁଛେ ଗଲି ଯାଉଛେ, କାହାରଟା ଅଧା ବାଟେ ଗଲି ଯାଉଛେ। ମଠିଆ ଥି ଗୁଟେ କଣା ଥିଲା ତ ଯମୁନା ଘାଟୁ ପାଏନ୍ ନେଇ ଆସିନ। ମଠିଆ ଥି ଶହ ଶହଟା କଣା ପାଏନ୍ ଆସବା। ତାକର୍ ମାତା ହସି କେଚରେ ପିଟି ମାରି ହେଇକିରି କାନ୍ଦୁଛନ୍। ତୁଇ ହେଲେ ଯା, ତୋର୍ ଭେଲ୍ ପାଏନ୍ ଆସଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା। ତୁଇ ହେଲେ ଯା ବଲସନ୍। ତାକର୍ ମାର କାନ୍ଦିକେ ମୁଇଁ ସହି ନାଇଁ ପାରସି। ଆର୍ ସେ ମଠିଆକେ ଧରି କରି ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ବାବୁ ବଲିଥିଲେ କାହ୍ନା କେ ଜପଲ, ଆର୍ ସେ ମଠିଆରେ ପାଏନ୍ ବୁଡ଼େଇକିରି ଆନିଥିଲ ବଲିଛନ୍। ମା ବେଲେ ଶୁଣୁଥ ବଲ। ଶୁଣୁଛେ ଗୋ, ଶୁଣୁଛେ। ଗୋବିନ୍ଦ ଗୋପାଳ ଗୋଟି ଗୋ ନାଥ ଦାମୋଦର। ଗୋବିନ୍ଦ ଗୋପାଳ ଗୋଟି ମା ନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ବାବୁ ବୋଲିଥିଲେ କାକା ନାକେ ଜପଲାର ସେ ମଠିଆରେ ପାଏନ୍ ବୁଡ଼େଇକିରି ଆନିଥିଲ ବଲିଛନ୍। ଗୋବିନ୍ଦ ଗୋପାଳ ନାଥ ଦାମୋଦର। ମା, ଇ ଚାରି ନାକେ ଜପଲି, ଆର୍ ସେହି ମଠିଆରେ ମୁଇଁ ପାଏନ୍ ବୁଡ଼େଇକିରି ଆନିଛେଁ। ବାବୁ ବୋଲିଥିଲେ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବଲିଛନ୍। ପ୍ରମାଣ ତ ଦେବାକେ। ଶୁଣୁଥ ବଲ। ଶୁଣୁଛେ ଗୋ, ଶୁଣୁଛେ। ହରିଶ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ହରିଶ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ବୋଲିଥିଲେ, କେନ୍ ପୁରାଣରେ ବୋଲିଥିଲେ? ଭବିଷ୍ୟ ପୁରାଣ 17 ପୃଷ୍ଠାରେ ଅଛେ। ଦେଖିଯିବ ଯେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଠୁକୁରୁନକେ ଛୋକ୍ କରମାଲକେ ଯିବ ବୋଲ। ଇମା ଶୁଣି ରାଧିକା ହଇଲେ ମୌନ। ଆହା ମନ୍ଦର ଆରତେ ନନ୍ଦ ନନ୍ଦନ। ରାଗେ କବାଟ କୁମ୍ବାଇଲେ ଲାତେ।